ज्येष्ठ भाई दुर्योधन मध्यम पांडव प्राण प्रणाम प्रणाम ग्रहण करी এই গন্ডা উপহার গ্রহণ করন্তু আসো ভাই ভীম ভাই দুসা এই গন্ডা আমারକୁ ନେଇ ପରିଚାର ଗଣକୁ ଦିଅ ସେମାନେ ତାର ସନ୍ତାରେ ମାଂସ କାଟି ଭୋଜନ ପ୍ରସ୍ତୁତ କରିବେ କୋଟି ଭାଇ ତାହେଲେ ମୁଁ ନେଇକି ଯାଉଛି ଏଇ ଗଣ୍ଡା ବାରକୁ আসো ভাই ভীম আজি ଆମେ ଗୋଟାଏ ନିଷ୍ଠାନ ଭୋଜନର ଆୟୋଜନ କରିଛୁ ଆମ ସହିତ ଭୋଜନ କରି ଘରକୁ ଚାଲିଯିବ ঠিক আছে ভাই তাহলে ମୁଁ ଭୋଜନ ଖାଇ ଘରକୁ ଫେରିଯିବି ପୁରାତନ ପଣ୍ଡା ଶୀଘ୍ର ଶୀଘ୍ର ନିଷ୍ଠାନ ଭଲ ବାଣ୍ଟି ଦିଅ ତମେ ମାନେ ବସି ପଡ ମୁଁ ଖଲି ପତ୍ର ପକାଇ ଦେଉଛି ପୁରାତନ ପଣ୍ଡା ଭୋଜନ ବାଣ୍ଟିବେ ଆରେ ପଣ୍ଡା ବାବୁ ଦେଖୁଛ କଣ ଶୀଘ୍ର ଶୀଘ୍ର ଭୋଜନ ବାଣ୍ଟ ହଉ ଆଜ୍ଞା ବସି ପଡ଼ନ୍ତୁ ମୁଁ ବାଣ୍ଟୁଛି ହେଲା ବସ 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 ହେଲା ବସ এ বাবু মন হাত উতামি সা ধুয়াস্তানি না পোড়া টুয়া মন কাটুয়া বল এই কোন কই দেবে হাত তুমি তো না আবে এই শোন চুপ কর তোমরা এই কইছো কোন তুই काय बोलू हात उतामी सा धुआ बोलू ना আবে তুই শিখাইবো হ্যাঁ ই চোখনি মামি সা তোহার দিলে পান্না দইলা মদকসি আছে পোড়া টুয়া মন ମୋ ଭଣଜା ମାନେ ବସିଛନ୍ତି ହେଲା नो डिस्टर्ब বাবার ইংলিশ ବେଶୀ କଥା କହୁଛୁ ତୁ ପାଠ ପଢିଥିଲେ ସିନା ଜାଣିଥାନ୍ତୁ ରେ ଇଂଲିଶ ପଢିଛୁ ବାଟ आले ना खा तमरो मने तो रोगिस के हम के होइता अब शीघ्र बांट हो रे भणजा तांको कथा धरनी मु बांटी दउछि खा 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 केते खाइबु खा ଖାଇବୁ ଖା ठीक अछि मामो भोकरे मो पेट जଳି जाउछि दियो मामो खाइबा दियो मते ହଉରେ ଭଣଜା ହଉ ଦଉଛି ଦଉଛି ଆରେ ପଣ୍ଡା ବାବୁ ଦେଖୁଛ କଣ ଶୀଘ୍ର ଶୀଘ୍ର ଭୋଜନ ବାଣ୍ଟ हो आज्ञा बांटुछि बसी पड़ंतु समस्त बसी पड़ंतु ବସି ପଡ ରେ ଭଣଜା ଖାଇବ ହେଲା ବସି ପଡ ଭଣଜା ଦଉଛି आसरे बस खाइब भोजन केते बढ़िया तैयारी करिछि जान बसी आनंदे भणजा कर भोजन बसी आनंदे भणजा कर भोजन
ମୁଁ ପରା କହୁଛି ତମ ମାମୁ ଯାହା ଦଉଛ ମୋ ପେଟକୁ ନିଅଣ୍ଠଉଛି ମାମୁ ଦିଅ ଆହୁରି ଖାଇବାକୁ ଦିଅ ମତେ ଆରେ ଭଣଜା ଏଇଟା ତୋର ପେଟ ନା ପିଟି ଯେତେ ଖାଉଛୁ ତୋର ପେଟ ନିୟନ୍ତ୍ରଣ ହଉନି मारन बीर मांड के देखी कलत से उठा बोलबे तो ताकर मांड के दी आमे से दुनो दूरा द दुला अबे तुम माने पुणी पुणी कथा कहबो लागिला हैं बाबा रे चोखनी मामा लोग कता कहले दोस तोमे चकु होतिर हैं बाबा रे डोहरा कता कहले दोस दखनी कता ना कहले कोड़े बेसी कथा कहबो हेला नोय ना कई कई पेट के धोई आइली इसकम ता बोलबो আছে अरे भणजा तांको कथा धरनी रे भणजा मु दौसी दौसी खाओ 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 आराम रे बसी खाओ होला आराम रे बसी खाओ राजा दुर्योधन भाई दुशासन सखा भाई वीर कर्ण अलगा अलगा खाई बसी छंती दुशा पाके भीमसेन अलगा अलगा खाई बसी छंती दुशा पाके भीमसेन खाओ दे रुचि मजारे खाओ हसीन बसी आनंदे भणजा कर भजन अरे भणजा तुम भाई भाई को कोलिया सही बनाई रे पिला दिन रे एमिति खाली माडो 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 खाली माडो गल खाली होतिबो अरे तमे पूरा भाई भाई हैं अरे मु परा दउची तुम माने शांति रे बसी खाइले हबो नाइ की मोर रंग गाजा बढ़िया আছে না মারন উঠাইবা কে দে হ্যাঁ তোরটা কে তলে আকা তুই তলে আকা না আমি উঠে আকা अरे तमे मो भणजाकू गांजा भिड़ैछ তোর কলুয়া তলে বসলাম মোর রঙ্গ নয় উড়ি উড়ি মারছিছে উড়ি উড়ি उड़िया का मार्स जा কাইটা বলবি এস चोकनी मामा देख गांजा আবে সোলা মানে পিটি भी ধরি খেলা আরে ভণজা তাঙ্ক কথা ধরনি হেলা তাঙ্ক কথা ধরনি বস বস খাও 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 खाओ खाओ तमे माने खाओ हला समस्ते बसिले खाइबाकु देले सुन आए सुयोधन विषलड़ू जाक भीमकु देले से खाई देला भीमसेन मामो सबुठु लड़ुआ ही लड़ू ही बढ़िया हिच मामो ए लड़ू बढ़िया हिची और इजे मते खाइबाकु ओरे भण जाय ने ने खा खा के खाइबु खा विषलड़ू जाक भीमकु देले से खाई देला भीमसेन खाओ देउची मजारे खाओ बसिन बसी आनंदे भणजा कर भजन बसी आनंदे भणजा कर भजन आरी मुळे आरी मुळे आरी मुळे ये बाबा अरे इटा तो
ভাই কাতি বান্ধু পদমকারী খাই সমান কাতির বাবু এই তো তুই তো দর বলি তোকে মানা লেড়িটি বেতরলি এসি মারলা মোর গাঁজা মকে মারছি মারছি তুই তো লা ধরলি না এতি গোড়কে না তোকে পাবি মারবা পুଣି ଆରମ୍ଭ କରିଦେଲେ ତମେ ଏଇଟା କଣ ଲଗେଇଛ ତମେ ମାମୁ ମାମୁ ମୋ ମୁଣ୍ଡଟା କାହିଁକି ଘୁରି ଯାଉଛି ମାମୁ ମାମୁ ମୋ ଛାତିରେ ଜଳି ଯାଉଛି ମାମୁ ମାମୁ ମତେ ତମ କଣ ହଟାଇ ମତେ ଖାଇବାକୁ ଦେଇଦେଲ ମାମୁ ମୋ ଛାତି ଜଳି ମୋ ମୁଣ୍ଡଟା ଘୁରି ଯାଉଛି ମାମୁ ମୋ ମୁଣ୍ଡଟା ଘୁରି ଯାଉଛି ଆରେ ନାଇଁ ରେ ଭଣଜା ନାଇଁ ବେଶୀ ଖାଇଦେଲି ବିଷଲରୁ ଖାଇ ଉଠି ନ ପାରି ଅତି ବ୍ୟାକୁଳ ସେ ହେଲା ଦେଖିଲୁ ତ ହେଲା ଝାଡ଼ା ବାନ୍ତି ସରିଲା ଶକତି ଭୀମସେନ ମରିଗଲା ମାମୁ ମୋ ଛାତିଟା ଜଳି ଯାଉଛି ମାମୁ ମୋ ମୁଣ୍ଡଟା ଘୁରି ଯାଉଛି ହେଲା ଝାଡ଼ା ବାନ୍ତି ସରିଲା ଶକତି ଭୀମସେନ ମରିଗଲା ଦେଖ ମାରିଲେ ବିଶ୍ୱାସେ ବିଷ ଦେଇନ ଦେଲେ ଭସାଇ ଯମୁନା ଜଳେ ନେଇଲ ଦେଲେ ଭସାଇ ଯମୁନା ଜଳେ ନେଇଲ ମାମୁ ମାମୁ ତ ମତେ କଣ ଗୋଟେ ଦେଇଦେଲ ମାମୁ ମୁଁ ସେଇ ଲଡୁ ଖାଇବା ମାତ୍ରେ ମୋ ଛାତିଟା ଜଳି ଯାଉଛି ମାମୁ ମତେ ଲାଗୁଛି ତ ମତେ ବିଷ ଦେଇ ଦେଇଛ ମାମୁ ଭାରି ଶୋଷ ହେଲାଣି ମାମୁ ପିଇବାକୁ ପାଣି ଟିକେ ଦିଅ ମାମୁ ପିଇବାକୁ ପାଣି ଟିକେ ଦିଅ ମାମୁ ପାଣି ଟିକେ ଦିଅ ମତେ ଆରେ ଭଣଜା ଏଇନେ ପାଣି ପିଇ ଏଇନେ ପିରେ ଭଣଜା ପି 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 ପାଣି ପି କେତେ ପିଉଛୁ ପି ଆରେ ଭଣଜା ଗଲା ସାତ ପାଞ୍ଚିରୁ ଗଲା ବୁଝିଲୁ ଏବେ ଆଉ କିଛି ଚିନ୍ତା ନାହିଁ এ ছোড়া ভীম বিশ্ব লড়ুকাই মরিলিউ এ তোরা দেখবি তো পাণ্ডব চেলাকু ସକାକର୍ଣ୍ଣ ଭୀମର ଶବକୁ ନେଇ ଯମୁନା ନଦୀରେ ବସାଇ ଦିଅ 7 ଦିନ ଭିତରେ ଶବ ତାର ନଷ୍ଟ ହୋଇଯିବ ଜଳରେ ଥିବା ମାଛ କଙ୍କଡ଼ା କୁମ୍ଭୀର କାଇ ଶବକୁ ତାର ନଷ୍ଟ କରିଦେବେ ঠিক আছে ভাই আম্মা তোর এই কথা সাংবো না মোর মা আর ছাংবার কাই করগুলো তখনই ভাইকে ভাই 20 দিন মন নেই মারলাস ইদি চোখ এ কুদু বুদু যদি এ কথা কাহরে কইছ ভীমকু জানতে বিষ লড়ু দেলি মারে তু মো দুইটাকু বি সেমিতি মারি দিবে ইদি চোখনি মামা কিড়াই করে ବୁଝିଲ তুই তো ମାନଙ୍କୁ ଯଦି କହିଛ ଭୀମକୁ ଯେମିତି ମାରିଲ ତମ ମାନଙ୍କୁ ବି তুই ঠিক তুই ସେମିତି ମାରିବୁ তুই ବୁଝିଲ জীবন তুই তো কথা জীবন রো রো তো কিড়া হইছি না এ ডোকরা দেখনি এইটা পিস্তল বন যায় কে না এটা পিস্তল বন যায় কে এ এমতি করে গলা করে মারবাস ये भाई ना हो ये तार भंजाक तो मोरने मारले तार भाई के तो बिस्ती मारले आमे को नहीं जू भाई ये मोड़ के ऊंचो करने पिंगी दो जमुना नदी लगी আবে কুদু বুদু তোর হবে সবক যমুনা নইরে নেই বাসাই দেবা আবে ধর